መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማለ ሙሰልፍ ክሉ አርእስ አክባር። ዲብ ምዴርየት ሰንዓፈ አትፋዝዖት መትነፍዖት ደዋ ድድ አንፋስ ገብአት። ሐረስቶት ዐድ ተክሌዛን እት ዮም እግል ልትከምከሞ ሊከት ቀደመት። ኤረትርዪን ስካን ሲያትል ወጀደ ዲብ ቀደይ ወጠን ሀድገው። ምን አክባር ካርጅ፣ ሕኩመት ኢራን እብ ርኢስ ዶናልድ ትራምፕ ለተሀየባ ሸሬሕ ረፍደቱ። ኮሚሽን እትሓድ አውሮፓ፣ ሕኩመት ዩክሬን ለከስስ ስታቲብ ሐዲስ አፍገረ። እት ደንጎበ፣ እትሓድ አውሮፓ ዲብ ሕኩመት ዩክሬን ለትነድኡ ግሩሽ እግል ልብጠር ሃንጋሪ ተሐሰበት። ምን አርእስ አክባር ተፋሲሉ። ሰንዓፈ እብ መናሰበት እድንያይ ሳምን ወቀሎት ፋዝዓት ዲብ ከሀላት ዳዋ ድድ አንፋስ፣ መትነፍዖት ዳዋ ድድ አንፋስ ለረከዘ አትፋዝዖት ገብአ። ተፋሲል ናይ እሊ ከበር እሊ ምን ፋጥና እስማዒል። ለእት ዮም 18 ወ19 ኖቨምበር እግል ሸቃለ ሕኩመት ወለመጃል ለከስሶም ጀሃት ለተሀየበት መሓደረት፣ እብ በዐል ምህነት ለኢትቀረረ እግልከ ደዋ ድድ አንፋስ ንስአት፣ ዲብለ ልትቀረር እግልከ ደዋ ህዬ ሀመለ አርአዮት ለለመጽአ መደረት ክብድት ከምታ ለሐበረ መስኡል ከደማት ዓፍየት አሰይድ አሴር አልአዛር፣ መዋጥኒን ዲብ መትነፍዖት ሕፍዘት ወጠባይዕ ደዋ ለልትሀየቦም ምክር ምህነት እግል ልሽቀው ቡ ትፋና። ሕማምዬ ቀሊል ቱ ዲብ እምብል፣ እምበል አምር ናይ ሰብ ምህነት ዓፍየት ለልትነደእ ዲብነ አድውየት ንስአት እግል ልብጠር፣ እብ ገበይ ዓኢለት ወመሳኒት ምን ካርጅ ለመጽእ ደዋ ቀደም መትነፍዖት እግል በዐል ምህነት ሐበሮት እግል ልትለመድ ለአትፋቀደ አሰይድ አሴር፣ ደዋ ድድ አንፋስ እብ ሰበብ ዳወዮት እብ ኖስ ወምክር ሰብ ምህነት እብ ዋጅብ ኢመትነፋዕ ዶር ሓየዮቱ እት ብቆት ክም ህለ አፍሀማ። ዲብ እስብዳልየት ሰንዓፌ በዐል መቅደረት ደዋ አሰይድ ጸጋይ ወልደገብርኤል እብ ጀሀቱ፣ ደማነት ለአለቡ መትነፍዖት ድድ አንፋስ ከህለት ሰበት ጠውር፣ መዋጥኒን እለ እንደ ፈህመው ሐዝር እግል ሊደው ተሐሰባ። ሐኪም ሔዋናት አሰይድ ዘርእሰናይ ተክለ እብ ጀሀቱ፣ ኢመትሐሳር ወካቲ መትነፍዖት ድድ አንፋስ ደዋ እት ዓፍየት አንሱስመ መደረት ክብደት ሰበት ለአጀሬ፣ ዲብ መትነፍዖት ደዋ እንተበሆት እግል ለሀለ ተሐሰባ። ውዛረት ዓፍየት ምስል ውዛረት ሐርስ፣ ውዛረት አርድ፣ ማይ ወድዋር፣ ከምሰልሁማ ምስል መአሰሳት መነዘመት ምጅልስ ቅራን ዲብ ኤረትርያ እንደ ተዓወነት፣ አስክ ዮም 24 ኖቨምበር ዲብ ኩለ ወጠን ለትገብእ እድንያይት ሳምን ወቀሎት ፈዛዐት ዲብ ከህለት ደዋ ድድ አንፋስ ምን 17 ኖቨምበር ከም አትበገሰት ልዘከር። ዲብ ምዴርየት ተከሌዛን እብ ለዐለት ከረም ቅዝር እብ ደረጃት ሰኔት ለህለ ዘሪእ ምን ዝላም አውል እግል ልድሐን፣ ሐረስቶት ለባሽለ አካሎም አጊድ እግል ልከምክሞ፣ በዐል መቅደረት ዐማር ብቅል አሰይድ ኮኮብ ጎይትኦም ሐበረ። ዮም ዓመት 803 ሄክታር ማሼለ፣ 214 ሄክታር ዕፉን፣ 836 ሄክታር ሽዒር፣ 1236 ሄክታር ሽንራይ፣ 153 ሄክታር ደንገል፣ 180 ሄክታር ዓይን ዐተር፣ 224 ሄክታር እንጣጤዕ፣ ዝያድ 66 ሄክታር ህዬ ብዕድ ክምሰል ዘርአ እንደ ሐበረ፣ ምስለ ሐልፈ ክልኤ ሰነት እብ አትመጣወሮት ለሔሰ እተይ እግል ልትረከብ ክምሰል ልትሰኤ አፍሀመ። ለዐለ ቅያስ ዝላም እብለ ከስስ ህዬ፣ ዲብ ደቀምሐረ 670 ሚሊ ሜትር፣ ዲብ 29 አምዕል፣ ዲብ ዐድ ተከሌዛን 632 ሚሊ ሜትር፣ ዲብ 41 አምዕል፣ ዲብ ሽንድዋ ህዬ 321 ሚሊ ሜትር፣ ዲብ 17 አምዕል ክምሰል ሰጀለ እንደ ሐበረ፣ እት ወቅተ እንደ አንበተት እስክ ሰብተምበር መትመዳድ ሰኒ ክም ዐለ አሰይድ ኮከቤ ሐበረ። እት ደንጎበ ሐረስቶት መትበዳል አዝረአት ወእብ ገበይ ንዝም ዝርአት እግል ልትነፍዖ፣ ክምሰልሁመ ዘርእ ወጂብ እግል ልትነፍዖ ወዲብ ሕፍዘት ማይ ወትርበት እግል ልረክዞ ትፋነ። ሐረስቶት እብ ጀሀቶም፣ ውዛረት ሐርስ ለወዴት እሎም ሰዳየት ዘርእ ወጂብ ወምክር ምህነት፣ ክምሰልሁመ እብ ከረም ቅዝር ወእብ ጅህድ ናይ ኖሶም እተይ ሰኒ እግል ልርከቦ ክምሰል ልትሰኤ ሐበረው። ኤረትርዪን ስካን ሲያትል ወጅዳ ዲብ ቀደይ ወጠን ሀድገው። መትማይ ቀደይ ሰፋረት ኤረትርያ ዲብ አምሪከ አሰይድ ብርሃነ ገብረሂወት፣ እት ዮም 16 ኖቨምበር እግል ኤረትርዪን ስካን መዲነት ሲያትል ወድዋረ፣ ሓድረት ሓለት ወጠን ወናይ ግዋሬ ለከስስ ሰምናር ወደ። ተፋሲል ናይ እሊ ከበር እሊ ምን ሳልሕ እድሪስ ገማ። ኤርትርያ እብ ናይ ከርስ መቅደረታ ኻልቀቱ እበ ለህሌት ቅወት፣ እትለ መደት እላ ብዝሓት ድወል እግል መንፈዐት ሕበር ላመመ ሸራከት እግል ሊደየ ምስለ መዳሊተን ለርየ ከም ህለየ ለሐበረ አሰይድ ብርሃኔ፣ እሊ ፍገሪት መግቅበት ትርድት ናይ ሸዐብ፣ ሕኩመት፣ ጀብሀት ወዴሽ ከምቱ እንዴ ሐበረ፣ እት ካርጅ ለነብሮ ምዋጥኒን ተናዚሞም እንዴ አስበተው፣ ፈዛዐት መሻረከቶም እግል ልወቅሎ ትፋና። መስኡለት ቅደይ ጃልያት ወሸዐብ አሰይደ ሐድነት ቀለታ እብ ጀሀታ፣ እት ሰነት 2026 ተናዚም ጀብሀት ሸዕብየት እግል ትወሳዕ፣ ዲብሎማስየት ሸዐብ እግል አተረዶት፣ ከምሰልሁመ ከደማት ሸዐብ እግል አትሐያ ጽቡጥ ለህለ በርናምጅ እብ ለከስስ ተውዴሕ ሀበት። እት ደንጎበ ምስል መመቅረሐት ልጅነት ወጠን መሕበር አዋልድ አንሳት ለገብአ እጅትማዕ፣ እትሊ ለህሌነ ዲቡ ሖል ለገብአ አሽቃላት ለለአትናይት ከምቱ ዲብ ልሸራሕ፣ በርናምጃት ሰነት 2026 እግል ልገርም ለሰዴ አራእ ትቀደማ። እምበል እሊ ዲብ ውዛረት ቅደይ ካርጅየት ሙዲር ዓም ቅስም ጠረቤዘት ሰፊር እስቲፋኖስ ሀብተማርያም፣ እት ጅዳ ስዑዲ ዐረብ ምስል መመቅረሐት ጀሃት ተናዚም ወጠን ሀድጋ። ዲብለ መመቅረሐት መሕበር ጃልያት ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር አንሳት፣ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት፣ አንፋር መሕበር ሰዋጌን መካይን ዋይት ለሐድረው ዲቡ እጅትማዕ፣ ሰፊር እስቲፋኖስ ዲብ በርናምጃት ዐማር ወጠን ከምሰልሁመ ተጠውራት ናይ መንጠቀት ወእዲነ ሸሬሕ ሐቆ ለሀባ፣ ዶር ተናዚም ወጠን ዲብ አተራጅ ጃልያት ሐመዳ። ፈሬዕ ኮንፈደራልየት ሸቃለ ኤረትርያ እቅሊም ግብለት ዲብ ምዴርየት ደቀምሐሬ መንደፈራ ሰገነይቲ፣ ድባርባ ወዐዲ ኳላ ለሸቁ 70 ሜርሐት መሓብር ሸቃለ ዲብ ወራታቶም ለሰድዮም ተእሂል ነዘመ። ለዲብ መንደፈራ እት ዮም 11 ወ12፣ ዲብ ደቀምሐሬ ህዬ እት ዮም 14 ወ15 ኖቨምበር ለገብአ ተእሂል አሳሴ እምር ማርሒት ወእዳረት አብሳር ሓለሎት በአስ እት አካን ሽቅል፣ ሐዞት መትነዛም፣ መምርሕ ቃኑን ዐመል ክምሰልሁመ ደሐን ዓፍየት እት አካን ሽቅል ዲበ ልብል ርእስ ለረከዘ ዐለ። ለተእሂል ምነ ቀደመው አሰይድ አብርሃም በረኸት ወአሰይደ መአዛ ሚካኤል፣ አሳስያይ አፍካር እዳረት ወመርሒት እንደ ታበዕከ ለገብእ በርናምጅ ሽቅል፣ ሰፋየት መትነፍዖት አርዛቅ እግል ልትአከድ ወእት ሀደፉ እግል ልብጻሕ ፍገሪት ውቅል ሰበት ቡ። ዲብ ለአትናይት፣ ዲብለ ትፈናተየ መአሰሳት ቃይም ለህለ መሓብር ሸቃለ፣ እለ ገበይ ዕልምየት እንደ ታበዐ ወራታቱ እግል ለዓቤ መክረው። አፍረዮት ወዶር ሸቀለ እግል ልትወቀል፣ ተናዚም ሸቀለ እግል ልተረድ አሳስያይ ክምሰልቱ ለሐበረው ደረሰ፣ ሩእየት ሕበር እግል ትስባቅ መትነዛም ሸቀለ እብ ሕስር እግል ልትከደም ዲቡ አትፋቀደው። ደረሰ ተናዚም ሸቀለ እግል ልትወሰዕ ክምሰልሁመ፣ ደሐን ዓፍየት ወሸቃለ እግል ትትዐቀብ እግል ልግበእ ለወጅቡ ወራታት ሐቆ ለሀድገው፣ በቅዕ ሸቀለ ለለዓቤ ተእሂላት እግል ልትከደም ዲቡ አትፋነው። እት ደንጎበ፣ መስኡል ፈርዕ ወጠንያይት ኮንፈደራልየት ሸቃለ ኤረትርያ አቅሊም ግብለት አሰይድ ተኸስተ ምሕረተአብ፣ መሕበር ሸቃለ ዲብለ አቅሊም መቅደረት ምህነት ሸቃለ እግል ትዕቤ ለወድዩ ወራታት እግል ልትወሰዕ ከድም ክምሰል ሀላ ሸርሐ። መሕበር ተዋብ ሐ ጋሙስ ሰገነይቲ፣ እት ዮም 18 ኖቨምበር ዲብ ደቀምሐሬ ለህሌት ናይ ብሕተ መአሰሰት ተዋብ ሐ ጋሙስ ዛኪ እግል አንፋሩ ጀውለት ነዘመ። ለሀደፍ፣ ሐረስቶት ምን ድህር ደረጀት እንደ ትበገሰት፣ ዲብ ለትወቀለት ደረጀት እግል ልብጽሖ ለቀድሮ እቡ መጃል እግል ክልቀት ክምሰልቱ መመቅርሐይት ሽቅል መአሰሰት ዛኪ አሰይደ አብርሀት ሀብተገርጊስ ሐበረት። ምነ ጀውለት ዲብ ወራታቶም ለሰድዮም ተጃሪብ ክምሰል ረክበው ለሐበረ መስኡል መሕበር መምህር ሀይለ ገብሩ፣ ዐለፍ አክደር እንደ ተዐመረት ሽቅል ሰኒ እግል ልትሸቄ እህትማም እግል ልትሀየቦም ትፋነ። መስኡል መክተብ ሐርስ ምዴርየት ሰገነይቲ አሰይድ እያሱ አሰፋው እብ ጀህቱ፣ ለእግዳ ለትረከበ ድሩስ ለሳድፎም መታክል እብ በሰር ሐል እግል ሊደው እሉ ክምሰል ቀድሮ ክምሰልቱ እንደ ሐበረ፣ ሰዳየት ውዛረት ሐርስ ክምሰል ኢትትፈንተ ምኖም አከደ። እት ደንጎበ፣ መስኡል ውሕደት ዐማር እቅትሳድ አሰይድ ኪሮስ ክፍለማርያም፣ ዲብለ መአሰሰት ለህሌት እዳረት ወረዐዮት ሐ እንደ ሸርሐ፣ ሐረስቶት እብ መሕበር ወብሕታ ጅህድ እግል ሊደው ትፋነ። እት ሰነት 1996 እብ 250 ጨወጪት ለትበገሰት መአሰሰት ተዋብ ሐ ጋሙስ ዛኪ፣ እትለ መደት እለ ዐስሮታት ሐ ጋሙስ ለትመልክ ፈርማጆ፣ ሞሰሬላ፣ ሔስስ ወዘባዲ ለተአፈሬ እብ ዓኢለት መራዐየት ለትገብእ ለመአሰሰት ተ። ዲብ ምዴርየት ፈሮ ለመድ ዴራይ እብ ዓመት ክሽቦ አንሳይት ወህዳይ ስነት አዳም ለኢባጽሐት ህዬ እብ ፍንቱይ እግል ልስረት መሻረከት ሸዐብ እግል ትትወቀል እት ዮም 15 ኖቨምበር እለ ቀባ እጅትማዕ ትቀደመ። ዲብላ ሙደራእ ደዋይሕ፣ አንፋር ልጅነት ሜርሐት ድያናት ወወካይል ሸዐብ ናይ 15 እዳራት ዳሕየት ለሻረከው ዲቡ እጅትማዕ፣ መስኡል መአሰሳት ዓፍየትለ ምዴርየት ነርስ መሐሪ ቃልአብ፣ ክሽቦ አንሳይት ወመደረቱ፣ መእረር ከብደት ወብዕድ መሻክል ዓፍየት ሐቆለ ሸርሐ፣ ዴራይ ለመድ እግል ልስረት ሽቅል ሕበር እግል ልግባእ ትፋነ። መስኡለት መክተብ መሕበር አንሳት አሰይዳ ፋጥመ ዑስማን እብ ተረተ፣ ክሽቦ ወህዳይ ስነት አዳም ለኢበጽሐት ዲብ አንሰይት ለለአጀርያ መደረት ቀላል ክምሰል ኢኮነ እንዴ ሐበረት፣ እስክ እላ ለገብአ ጅህድ ለትትሐመድ ፍገሪት ትትረከብ ምኑ ምንመ ህሌት፣ ሕልፍ ሕልፍ እንዴ ቤላ ለልትርኤ አክጣእ እግል ልትከረዕ እብ ለትወቀላ እግል ልትከደም ዲቡ ተሐሰበት። ዲብ አንሳት ለጀሬ ለመድ ድንጉር እብ ቃኑን ዲብ መስአለት ለካሬ ክምሰልቱ ለሐበራ ቃእድ መርከዝ ፖሊስ ፎሮ ተለንቴ ተኸስቴ ገብረሂወት ህዬ፣ ቃኑን ኢአምሮት ምን መስአለት ክምሰል ኢለአነግፍ አብርሃ። መሻርከት እብ ጀህቶም፣ እሊ ለሸቢ አትፋዝዖት እስክ ደረጀት ድጌ እግል ልትደሬ፣ ክምሰልሁመ ዕምረን እግል ህዳይ ለኢተማ ሐን መራቀበት እግል ልግበእ፣ እብ እዳረት ዳሕየት መታብዐት ወጂበት እግል ትግበእ ለልብል ወአራእ ብዕድ ቀደመው። መስኡል ውሕደት ክዳማት እጅትማዕየት አሰይድ ዘርእዝጊ እነማርያም እተ ቀደመያ ናይ መከለሲ ከሊመት፣ ለመድ ድንጉር ወኤዝያይ ለመድ ሐን መራቀበት እግል ልግበእ እትላ ገብእ አትፋዝዖት ዶር ሙጅተማዕ ምህም ክምሰል ዐለ እንዴ ሐበረ፣ ዲብለ መጽእ እግል ልትከደም ዲቡ ተሐሰበ። መክተብ መሕበር አንሳት ዲብ ምዴርየት ዐሰብ ፈሀም እማት ዲብ አዳለዮት መቅዝያይት ሙነት አጀኒት እብ ዓመት DMK ህዬ እብ ፍንቱይ እግል ልትወቀል ለነዘመዩ ተእሂል እት ዮም 17 ኖቨምበር ተመ። መስኡለትለ መክተብ አሰይደ ሩታ ተኪኤ እተ ሀበተ ሐብሬ፣ ለተእሂል ምን ሰለስ እዳረት ዳሕየት ለልትወከለያ 25 እማት ክምሰል ተህየባ እንዴ ሐበረት፣ ምን ቅሩብ ወእብ ዐውል ረኪስ ምነ ረክበያሁ ሐምሌ፣ ዓሳ፣ ቅርጡጥ፣ አካል ወፈዋክህ ለትመሳኔት ሙነት እንዴ አዳለያ፣ አጀኒተን እግል ልመውና ለአመማ ክምሰልቱ ሸርሐት። መስኡለት ፈርዕ መሕበር አንሳት አቅሊም ግብለት በሐር ቀያሕ አሰይዳ ሰዐድየ ኢብራሂም እብ ጀህታ ሐዞትለ ተእሂል እንዴ አሸረት፣ እማት መዐለባት እንዴ አዝመያ ምኑ፣ እግል አጀኒተን ጽበጥ ቅዘእ ለቡ DMK ወዓሳ እግል ልመውና ትፋኔት። እት ደንጎባ፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ሙነት ቂዚት ዲብ ዐቦት ገሮብ ወዐቅል አሳስ ሰበት በ፣ ደረሳ ለረክበያሁ እምር ምህነት እብ ፍዕል እግል ልሽቀያ ቡ አትፋቀደ። ሓይሳም ሙተቅብላትና አክባር ቀበት ዐድ ዲብ እሊ እንዴ አትመምነ፣ አዜ ዲብ አክባር ካርጅ እግል ንትዐዴ ቱ። ሕኩመት ኢራን ለፍንጌ ደውለተ ወአሜሪከ ህድግ ነውየት ገብእ ክም ሀላ እብ ርኢስ ዶናልድ ትራምፕ ለተህየባ ሸሬሕ ረፍደቱ። ርኢስ ትራምፕ እት ዮም 18 ኖቨምበር ዲብ ዋሽንግተን ምስል ዌርሳይ ክርሲ ስዑድያ መሐመድ ብን ሳልማን እተ ወድዩ ህድግ፣ ኢራን ምስል አሜሪከ ህድግ ነውየት ትወዴ ክም ህሌት ወዲብ እትፋቅ እግል ትብጻሕ ምራድ ክምሰል በ ክምሰል ሐበራ ትነሸረ። ምናተ፣ በዐል ንሳር ውዛረት ካርጅየት ኢራን እስማዒል ባጋይ፣ ዮም 19 ኖቨምበር እት ለሀበዩ ሸሬሕ፣ እትለ መደት እለ ፍንጌ ኢራን ወአሜሪከ ህድግ ገብእ ክም ይሀለ ወደሐ። ኢራን ወአሜሪከ ፍንጌህን ለሀለ ፈርግ እግል ልጭበብ፣ እትለ ሰነት ጎነ ሐምስ ዶል ህድግ ክምሰል ወደያ ወፍገሪት ክምሰል ኢትረከበት ምነ ተቃሪር ለሐብር። እት ዮም 15 ጁን ዲብ መዲነት መስቀጥ ዖማን እግል ልግበእ ስታት ጋብእ እሉ ለዐለ ህድግ ሱሳይ ዙር፣ እስራኤል እት ዮም 13 ጁን ዲብ መራክዝ ነውየት ኢራን ወመአሰሳት ዐስከርየት ህጁም ሐቆለ ወዴት ክምሰል ተርፋ ልትዘከር። ኮሚሽን እትሓድ አውሮጳ ፈርሀት ምን ሩስያ እግል ልጋቢ፣ ሐረካት ዴሽ ክቡድ ጽዋር ወአላት እብ ገበይ ቀላል ወእብ ሻፍገት ለገብእ እባ ገበይ እግል ለአጥፍሕ ለአማማ ስታቲብ ሐዲስ አፍገረ። እብ አሳስ ዮም 19 ኖቨምበር ለፈግረ ስጅል ለኮሚሽን፣ እስክ ሰነት 2027 እብ ደረጀት እትሓድ አውሮጳ ለትትመደድ ሐረካት ዐስከርየት ለገብአ ዲበ አካን እግል አቅየሞት ስታት ክምሰልቡ ሐበረ። ለስታት ወራታት ሰማሕ ወመራቀበት እንዴ ረሀ፣ መታክል ነወኮት ክምሰልሁመ፣ ምህም ብንየት ተሕትየት፣ መዋሰላት፣ አትሓያስ ወጠወሮት ለከምከመ ክምሰልቱ ተሐበረ። እብ አሳስ እሊ፣ ሐዲስ ስታቲብ ድወል አዕዳእ እትሓድ አውሮጳ፣ ዴሽ ጽዋር ዐስከርየት ወአላት ናይ ድወል ብዕዳት እብ ሕዱደን እግል ልትዐዴ እግል ልስመሐ ገብእ ለዐለ አውርሐት ለነስእ ወራት፣ እት መደት ሰላም ምን ሰለስ እስክ ሐምስ አምዕል፣ ዲበ ሐለት ብጽዓ ህዬ ዲብ ስስ ሰዓት ክምሰል ነቅስ እሙር ህለ። ሩስያ ዲብ ድወል አዕዳእ ህጁም እግል ቲዴ ክምሰል ቀድር ለሸርሖ ብዝሓም ሰብ ሰልጠት እትሓድ አውሮጳ፣ እብ ሰበብ መሕገዝ አምዋል ወብንየት ተሕትየት ዴሽ ወጽዋር እግል ነዘሞት ወሐረካት ሳምኖታት ክምሰል ነስእ ሸክወት ዲብ ቀድሞ ጻንሓም ህለው። ምናተ ሕኩመት ሩስያ ዲብ እትሓድ አውሮጳ ወሕልፍ ኔቶ ህጁም እግል ቲዴ ምራድ ልግባእ ወስታት ክምሰል አለባ ዲብ ሸርሕ ጻንሐት ተ። ዲብ አክር እትሓድ አውሮጳ። እትሓድ አውሮጳ ዲብ ሕኩመት ዩክሬን ለትነድኡ ግሩሽ እግል ልብጠር ሃንጋሪ ተሐሰበት። ሕኩመት ሃንጋሪ እለ ሊከ እለ ለቀደመት ዲብ አትባዳይ ለሻረከው ክልኦት ውዘራእ ዩክሬን ምን ሸቅሎም ክምሰል ዳገነው ዲብ ልትሓበር ዲቡ ለህለ ወክድ ቱ። ወዚር ካርጅየት ሃንጋሪ ፒተር ሲያጃርቶ እተ ቀደመዩ ሸሬሕ፣ ኮሚሽን እትሓድ አውሮጳ እብ ተውሳክ 100 ቢልዮን ዩሮ ሰዳየት እግል ዩክሬን እግል ለሀብ ለሰተተዩ በርናምጅ እንደ ዐንቀፈ፣ ዲብ ከርበት ሕኩመት ግሩሽ ነዲእ ክምሰል መትዓያን ክምሰል ልትዐለብ ህዬ ሐበረ። ሃንጋሪ መብዳእ ሰላም ርኢስ ዶናልድ ትራምፕ ክምሰል ተእይድ ለወዚር እብ ተውሳክ ሻርሕ ሀለ። አስክ ዩክሬን ትትነዳእ ለህሌት ሰዳየት ዐስከርየት ገዛፍ ናይ ድወል ምውዳቅ ጸሓይ አትባዳይ ወከራብ ክምሰል አምጸአት ዲብ ልሸረሕ ጻንሕ ቱ። ሕኩመት ዩክሬን ለሓለት እግል ትትከራዕ ለአንበተቱ ወራታት አስክ እላ ፍገሪት ክምሰል ኢትረከበት ምኑ ልትሐበር። አምሪካ ለብእተን ድወል ምውዳቅ ጸሓይ መናፍዕተን እግል ለአድምና ናይ ቢልዮናት ዶላራት ሰዳየት ዐስከርየት አስክ ዩክሬን ነድአ ክምሰል ጸንሐ ልትአመር ዲብ ሀለ፣ እለ ህዬ ለደውለት ዲብ መሻክል ዐስከርየት ወእቅትሳድ ክምሰል ትሸመም ለወደ ክምሰልቱ ሰብ መቅደረት ሸርሐው። ሓይሳም ሙተቅብለትና መታብዐትኩም ዲብ ነሐምድ። አዜ ዲብ አክር እግለ አክባር ለሐልፌኩም። አርእስ አክባር እብ ድግማን። ዲብ ምዲርየት ሰንዓፌ ተፋዝዖት መትነፍዖት ደዋ ድድ አንፋስ ገብአት። ሐረስቶት ዐድ ተከሌዛን እተዮም እግል ልከምክሞ ሊካ ትቀደመት። ኤረትርዪን ስካን ሲያትል ወጀዳ ዲብ ቅደይ ወጠን ሀድገው። ምን አክባር ካርጅ ህዬ፣ ሕኩመት ኢራን እብ ርኢስ ዶናልድ ትራምፕ ለተሀየባ ሸርሕ ረፍደቱ። ኮሚሽን እትሓድ አውሮጳ ሕኩመት ዩክሬን ለከስስ ስታቲብ ሐዲስ አፍገረ። ወዲብ አክር እትሓድ አውሮጳ ዲብ ሕኩመት ዩክሬን ለትነድኡ ግሩሽ እግል ልብጠር ሃንጋሪ ተሐሰበት። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ።